ཇོ། ཅ། རང་དབང་དགའ་སྟོན་75པའི་སྐབས། ཉེ་ཞ་རང་ཚང་མ་དང་འཛམ་གླིང་ངི་ཁག་སོ་སོའི་ནང་ང་ཡོད་མཁན། རྒྱ་གར་ལ་རྩི་བ་མཛད་མཁན། མང་གཙོའི་གཞུང་ལུགས་ལ་རྩི་བ་མཛད་མཁན་ཚང་མ་ལ་མ་མང་པོ་བཀྲ་ཤིས་བདེ་ལེགས། དེ་རིང་ཨ་ཟ་དི་ཀ་ཨམ་རིད་མ་ཧོ་ཙ་བའི་ཨི་ཞག་བཟང་ངི་དགའ་སྟོན་ནི་སྐབས། ཡུལ་ལི་རང་དབང་འབད་བརྩོན་ནི་ཕི་ཡ་ལས་འགུལ་ཧྲུལ་ལ་མཛད་མཁན་ཚང་མ་དང་། ཡུལ་སྲུང་སྐྱོབ་བི་ཕི་ཡ་ཉིན་མཚན་མེད་པ་ཕྱག་ལས་མཛད་མཁན། རང་སྲོག་སལ་མཁན་དཔའ་བོ་དཔའ་མོ་གུན་ལ་དེ་རིང་ཡུལ་གང་པོའི་ཕྱག་འབུལ་ཞུ་ཡིན་ཞིག་ཡིན་ནོག། རང་དབང་རང་བཙན་པོ་མི་མང་སི་ལས་འགུལ་ཞིག་གྱུར་ཅུག་ག་མཛད་མཁན་མེས་པོ་གན་དྷི་ཡིན་འགྲོ། ཡ་རང་དབང་ངི་ཕི་ཡ་རང་ངི་ཅི་ཚང་མ་སལ་མཁན་ནེ་ཏ་ཇི་སུ་བྷཱཤ་ཅན་དྲ་བོས། བྷ་གད་སིང་། ཅན་དྲ་ཤེ་ཁར་ཨ་ཟཱད། བིས་མིལ་དང་ཨ་ཤ་ཕག་ཨུ་ལ་ཁཱན་ཙོགས་རང་དབང་འབད་བརྩོན་མཛད་མཁན་དཔའ་བོ་གུན། ཇཱན་སི་ཀི་རཱ་ནི་ལཀྵ་མི་བཱི་ཡིན་འགྲོ། ཡ་ཀི་ཏུལ་དེ་རྒྱལ་མོ་ཆ་ནེ་ལ་ཡིན་འགྲོ། ཡ་རྒྱལ་མོ་ག་ཌི་ལི་ཡ་ཡིན་འགྲོ། ཡ་ཨ་སམ་མི་ནང་ང་མ་ཏང་གི་ནི་ཧ་ཇ་ར་དཔལ་དང་རྩལ་ཡིན་འགྲོ། ཡུལ་ལི་སྲིད་བློན་དང་པོ་པཎྜི་ཏ་ནེ་རུ་ཡིན་འགྲོ། ཡུལ་གཅིག་སྒྲིལ་ཅན་ཅོ་མཁན་སར་དར་ཝ་ལབ་བྷའི་པ་ཊེལ་ཡིན་འགྲོ། རྒྱ་གར་རི་ཕྱི་འཇུག་གི་ལམ་སྟན་མཁན་བ་བ་ས་ཧེབ་ཨམ་བེད་ཀར་ཐེ་ཏེ་ཡུལ་ལི་ཨི་དབུ་སྐྱོང་ཚང་མ་ལ་དེ་རིང་ཨི་ཏུ་མཛད་དེན་ཞིག་ཡིན་ནོག། ཡུལ་ལི་ཨི་དཔའ་བོ་དཔའ་མོ་ཚང་མའི་བཀའ་དྲིན་དྲན་ནིན་ཞིག་ཡིན་ནོག། རྒྱ་གར་པོ་ནོར་བུ་མང་པོ་དང་མཉམ་པོ་བརྒྱན་ཏེ་ཡོད་མཁན་ནི་ཡུལ་ཞིག་ཡིན་ནོག། ཡང་ཁག་ཚང་མའི་ནང་ང་གྲངས་མེད་མི་གུན་ནི་ཀ་གུན་ནི་མིང་གུན་ནང་རྒྱལ་རབས་སི་ལོ་རྒྱུས་གུན་ནི་ནང་ང་ཆུད་དེ་མེད་འགྲོ། ཨི་ཙོགས་གྲངས་མེད་མི་གུན་ནི་ཨི་ཡུལ་བོ་བཞེངས་ཏེ་ཡིན་ནོག། ཡང་ཡར་རྒྱས་སི་ལམ་མི་ཀ་ཁྱོངས་ཏེ་ཡིན་ནོག། ངས་ཨི་ཙོགས་སི་དྲག་ཞན་ཚང་མ་ལ་བཀྲ་ཤིས་བདེ་ལེགས་དང་དགའ་བསུ་ཞུ་ཡད། རྒྱ་གར་རི་བརྒྱ་ཕྲག་མང་པོ་ཞིག་ཚུགས་པ། རང་ཡུལ་ཤེས་རིག་དང་རང་དབང་རང་བཙན་ནི་ཕི་ཡ་འབད་བརྩོན་མཛད་དེ་ཡིན་ནོག། ཕི་ལིང་པའི་བཙན་གནོན་རང་དབང་ངི་རེ་འདོད་པོ་ཨི་ཡུལ་ལི་བརྒྱ་ཕྲག་མང་པོ་ཞིག་ཚུགས་པ་མ་ཕང་ཡིན་ནོག། རྒྱལ་ཅེས་དང་ཕམ་ཤེས་པོ་ཡོང་ཡིན་འདུག། ཡིན་ནའང་སེམས་སི་གཏིང་ནེ་རང་དབང་ངི་རེ་འདོད་པོ་ནམ་ཞིག་ཡང་མེད་མཁན་ཆ་མ་བཅུགས། དེ་རིང་ཏེ་བཀའ་དྲིན་ཅན་ཚང་མ་ཨི་ཏུ་ཅོ་ཡིན་ཞིག། ཕྱག་འབུལ་ཞུ་ཅེས་སི་ཏུས་པོ་ཡིན་ནོག། ཡང་ཁོང་གུན་ཕྱག་འབུལ་ལི་ཕི་ཡ་འོས་པའང་ཡིན་ནོག། ཀོ་རོ་ན་ནད་ཡམས་མི་ནང་ང་ང་ཏང་ངི་ཌོག་ཊརས། ནར་སེས། ང་ཏང་ངི་པེ་ར་མེ་ཌི་ཀལ་ལས་བྱེད་པ། ང་ཏང་ངི་ས་ཕའི་ཀར་མི་གུན། ཝེག་སིན་ཅོ་ཅེས་སི་ནང་ང་ཞུན་ཏེ་ཕྱག་ལས་མཛད་མཁན་ང་ཏང་ངི་ཚན་རིག་པ་གུན། ཞབས་ཏོག་ཞུ་ཡིན་བསམ་མཁན་ཡུལ་ལི་ཁྲོམ་མི་བྱེ་བ་མང་པོ་གུན་ཡིན་འགྲོ། ཁོང་ཚང་མའི་ནད་ཡམས་མི་ཨི་དུས་སྐབས་པའི་ནང་ང་མི་མང་གུན་ལ་ཞབས་ཏོག་ཕུལ་ཏེ་ཡིན་ནོག། ཁོང་གུན་ནང་ང་ཏང་ངི་བསྟོད་འོས་པ་གྱུར་ཏེ་ཡིན་ནོག། དག་ས་ཡིན་ནའང་ཡུལ་ལི་ཁག་ཁ་ཅིག་གི་ནང་ང་ཆུ་ལོག་ཡོངས་ཏེ་ཡོད་དེ་ཡིན་ནོག། ས་རུད་ཡོངས་ཏེ་ཡིན་ནོག། གནས་ཚུལ་སྐྱོ་མོ་རིག་ཡང་འབྱོར་རིན་ཅིག་ཡིན་ནོག། ཡུལ་ལི་ཁག་མང་པོ་ཞིག་གི་ནང་ང་མི་མང་གུན་ནི་དཀའ་ལས་མང་ང་སོང་སྟེ་ཡིན་ནོག། ཨི་ཙོགས་དུས་གུན་ནི་ནང་ང་གཙོ་གཞུང་ཡིན་འགྲོ། རྒྱལ་ཁག་གཞུང་གུན་ཡིན་འགྲོ། ཚང་མ་ཁོང་གུན་དང་མཉམ་པོ་ཡིན་ནོག། དེ་རིང་ཨི་མཛད་སྒོའི་ནང་ང་ཨོ་ལིམ་པིག་སི་ནང་ང་རྒྱ་གར་རི་གཞོན་སྐྱེས་ཀ་གུན་ནི་རྒྱ་གར་ལ་མཚན་སྙན་གྲགས་ཁྱོངས། ཨི་ཙོགས་སི་རྩལ་པ་གུན་ དེ་རིང་ང་ཏང་ངི་ཁྲོད་ཡོད་དེ་ཨིན་ནོག། ཁོང་གུན་ནང་ཨི་ཀ་བཞུགས་ཏེ་ཡོད་དེ་ཨིན་ནོག། ངས་དེ་རིང་ཡུལ་ལི་མི་མང་གུན་ཨི་ཀ་ཞལ་འཛོམས་སྐྱོད་མཁན་གུན་ལའང་ཡང་རྒྱ་གར་རི་ཁག་སོ་སོ་ནེ་ཨི་མཛད་སྒོ་གཟིགས་སེན་ཡོད་མཁན་ཚང་མ་ལ་ཞུ་བ་ཨིན། ང་ཏང་ངི་རྩལ་པ་གུན་ནི་རྩིས་པའི་ནང་ཕྱག་བཏབ་མཛད་དེ་ཨིན། རྒྱ་གར་རི་རྩལ་དབྱངས་གུན་ལ་རྩིས་པ། རྒྱ་གར་རི་གཞོན་སྐྱེས་གུན་ལ་རྩིས་པ། རྒྱ་གར་ལ་མཚན་སྙན་གྲགས་སལ་མཁན་གུན་ལའང་རྩིས་པ། ཡུལ་ལི་ཁྲོམ་མི་གུན་ནི་དེ་རིང་ཕྱག་བཏབ་ཤུགས་ཅན་དང་མཉམ་པོ་ཨི་གཞོན་ནུ་གུན་ལ་རྩིས་པ་ཕུལ་ལེན་ཞིག་ཨིན་ནོག། ཁོང་གུན་ནི་ཀ་ཧེ་པག་ཅོ་ཨིན་ཞིག་ཨིན་ནོག། ཨེ་ཐི་ལིཊས་གུན་ནི་དམིགས་བསལ་ཅོས་ཏེ་ང་ཏིའི་ཕིའ་སྤལ་ཁྱོངས་ཏེ་ཨིན་ནོག། ཁོང་ངི་ཡོང་ཅེས་ཅན་ནི་རྒྱ་གར་རི་གཞོན་སྐྱེས་གུན་ནི་སྤོབས་པ་ཡར་སྐྱེད་མཛད་ཅེས་སི་ཕིའ་ཕྱག་ལས་གང་ཤན་མཛད་དེ་ཨིན་ནོག། ངའི་གཅེས་པའི་ཡུལ་མི་གུན། ང་ཏང་ངི་རང་དབང་ངི་དགའ་སྟོན་རྩི་ཡ་མཛད་ད་ནོག། ཨིན་ཀྱང་ཡུལ་ལ་པོ་བུད་མཁན་ནི་སེམས་ཚེར་བས་ཧིན་དུ་སྟན་ནི་སེམས་པ་སྐྱོ་བཅུག་ག་ནོག། ཡུལ་ལ་པོ་བུད་ཅེས་པོ་བུད་མཁན་ནི་བརྒྱ་ཕྲག་གི་ནང་ཚང་མ་སང་གནས་སྐབས་སྐྱོ་མོ་གུན་ནི་ཁྲོད་ནེ་ཅིག་ཨིན་པིན། རང་དབང་ངི་སྟིང་ནེ་ཨི་མི་གུན་མགྱོགས་པ་བརྗེད་དེ་ཨིན་ནོག། མདང་རང་རྒྱ་གར་རི་ཨི་ཐོག་ག་ཐག་ཆད་ཅིག་ལེན་ཏེ་ཨིན་ནོག། ད་ནེ་ཕར་ལ་ལོ་གཞུང་ཨོ་གསྟ་ཟླའི་ཚེས་14་ཞག་ག་བི་བྷ་ཇན་བི་བྷི་ཤི་ཏ་ས་མི་ཏི་དི་བ་སའི་ཚུལ་ལ་ཨིད་ཏུ་མཛད་ཅེས་ཨིན་ནོག། ཀ་མི་གུན་ཡུལ་ལ་པོ་བུད་ད་ཅིག་སྐལ་ལས་ཅན་གནས་ལུགས་ཤིག་གི་ནང་ང་ལུས། ཀ་གུན་ནི་བཙན་གནོན་མང་པོ་ཞིག་གི་གདོང་ལེན་ཅོས། ཀ་གུན་ལ་གྲོངས་ཏེ་སྟིང་ནེ་སྟིང་མཇུག་གི་གདན་སྐྱ་ལའང་ཞུ་མ་ཐུབ། ཏེ་མི་གུན་ང་ཏིའི་ཨིད་ཏུ་ཅོ་ཅེས་པོའང་མ་ཁག་ཅན་ཨིན་ནོག། རང་དབང་ངི་ལོ་སྟོན་75་པའི་སྐབས་བི་བྷ་ཇན་བི་བྷི་ཤི་ཏ་ས་མི་ཏི་དི་བ་ས་རྩི་ཅེས་སི་ཐག་ཆད་པོ་ཨི་ཙོགས་སི་མི་གུན་ལ་རྒྱ་གར་པ་ཚང་མའི་ཕྱོགས་ནེ་རྩིས་པ་དང་མཉམ་པོ་དད་གུས་ཕུལ་ཏེ་ཨིན་ནོག། ངའི་གཅེས་པའི་ཡུལ་མི་གུན། ཡར་རྒྱས་སི་ལམ་མི་ཀ་བིང་ཨིན་ཡོད་མཁན་ང་ཏང་ངི་ཡུལ་ལི་དུན་ལ་ཡང་འཛམ་གླིང་ངི་འགྲོ་བ་མི་རིགས་ཡོངས་སི་དུན་ལ་ཀོ་རོ་ནའི་ནད་ཡམས་མི་དུས་པོ་ཚོད་ལྟ་ཆེན་མོ་ཞིག་གི་ཚུལ་ལ་བིང་སྟེ་ཨིན་ནོག། རྒྱ་གར་པ་ཁྲོམ་མི་གུན་ནི་བཟོད་བསྲན་ཆེན་མོ་ཞིག་དང་མཉམ་པོ་ཚོད་ལྟ་གུན་ནི་གདོང་ལེན་ཅོས་ཏེ་ཨིན་ནོག། ཨི་རིང་ལ་ང་ཏིའི་དུན་ལ་གཞན་ཡང་གདོང་ལེན་མང་པོ་ཞིག་ཡོད་པིན། ཨིན་ཀྱང་ཁག་ཚང་མའི་ནང་ང་ང་ཏང་ཡུལ་མི་གུན་ནི་ངར་ཤུགས་དང་མཉམ་པོ་ལས་ཅོས་ཏེ་ཨིན་ནོག། ང་ཏང་ངི་ཚན་རིག་པ་གུན་ནི་ང་ཏང་ངི་བཟོ་གྲྭ་ཁང་ངི་བདག་པོ་གུན་ནི་སྟོབས་གུན་ནི་གྲུབ་འབྲས་ལ་རྒྱ་གར་ལ་ཝེག་སིན་ནི་ཕིའ་དེ་རིང་གཞན་ཡང་ཡུལ་ཞིག་གི་ཀ་བརྟེན་ཏེ་དུག་མ་གོས་ས་ཨིན་ནོག། ཉེ་ཞ་རང་གུན་ནི་ཐུགས་བསམ་སལ་ལང་། གལ་ཏེ་རྒྱ་གར་རི་ལ་ག་རང་ངི་ཝེག་སིན་མེད་པིན་ན་ཏེ་ནེ་ཀ་ཟུག་གནས་ལུགས་ཤིག་བིང་སྟེ་ཡོད་དོ། པོ་ལིའོ་ཝེག་སིན་ཐོབ་ཅེས་སི་ཕིའ་ང་ཏང་ངི་ལོ་མང་པོ་ཞིག་བུད་དེ་ཨིན་པིན། ཨི་ཙོགས་སི་ཚོད་ལྟ་ཆེན་མོ་གུན་ནི་དུས་ལ་ནམ་འཛམ་གླིང་གང་པོའི་ནང་ང་ནད་ཡམས་འཕེལ་ཏེ་ཡོད། ང་ཏང་ང་ཝེག་སིན་ཀ་ཟུག་གི་ཐོབ་ཨིན། ཨིན་ནའང་རྒྱ་གར་ལ་ཐོབ་ནའང་ནམ་ཐོབ་ཨིན། ཡང་ཐོབ་ཨིན་ན་མི་ཐོབ། ཨིན་ཀྱང་དེ་རིང་ང་ཏང་ངི་སྤལ་ཏང་མཉམ་པོ་ཞུ་ཐུབ་ཅེས་ཡོད་དེ་ཨིན་ནོག། འཛམ་གླིང་ངི་ཝེག་སི་ནེ་ཤན་ནི་ལས་འགུལ་ཆེ་ཤོས་པོ་ང་ཏིའི་ཡུལ་ལི་ནང་ང་འགྲུལ་ཨིན་ཡོད་དེ་ཨིན་ནོག། རྒྱ་གར་རི་ནང་ང་54་ཀྲོར་རི་སང་མང་ང་ཁྲོམ་མི་གུན་ནི་ ཝེག་སིན་ནི་ཌོས་ལེན་ཚར་ཏེ་ཨིན་ནོག། ཀོ་ཝིན་ཙོགས་སི་ཨོན་ལའིན་ཞབས་ཏོག། ཌི་ཇི་ཊལ་སར་ཊི་ཕི་ཀེཊ་བཏང་ཅེས་སི་ཞབས་ཏོག་གུན་ནི་དེ་རིང་འཛམ་གླིང་ངི་ཡུལ་གུན་རྒྱ་གར་ཕྱོགས་ལ་སྐུག་གིན་ཞིག་ཨིན་ནོག། ནད་ཡམས་མི་རིང་ལ་རྒྱ་གར་རི་ཀ་ཟུག་ག་ཁྲོམ་མི་བྱེ་བ་80་གུན་ལ་ཟླ་མང་པོ་ཞིག་ཚུགས་པ་རིན་མེད་པ་ར་ཤན་སལ་ཏེ་ངལ་བ་ཅན་གུན་ལ་རོགས་མཛད་དེ་ཨིན་ནོག། ཡང་འི་བོ་འཛམ་གླིང་ངི་ཕིའ་གྲོས་བསྡུར་མཛད་ཅེས་སི་བརྗོད་གཞི་ཞིག་ཡང་གྱུར་ཏེ་ཨིན་ནོག། འི་སྤེ་ར་བོ་ཏན་ཏན་ལ་ཨིན་ནོག། གཞན་ཡུལ་གུན་དང་སྤེས་ཏེ་རྒྱ་གར་རི་ནང་ཀོ་ཝིཌ་དི་ནད་པ་ཉུང་ང་བིང་སྟེ་ཨིན་ནོག། འི་བོའང་ཏན་ཏན་ཨིན་ནོག། འཛམ་གླིང་ངི་གཞན་ཡུལ་གུན་ནི་ནང་མི་གྲངས་དང་བསྡུར་ན་ང་ཏང་ཡུལ་ལི་ནང་མི་གྲངས་མང་པོ་ཞིག་འི་ནད་ནེ་སྐྱོབ་ཐུབ་སྟེ་ཨིན་ནོག། ཨིན་ཀྱང་འི་བོ་ང་ཏི་ཡུལ་ལི་ཕིའ་བསྟོད་པ་ཕུལ་ཅེས་སི་བརྗོད་གཞི་ཞིག་མ་ནོག། ཡིད་ཚིམས་པོ་གྱུར་ཏེ་གཉིད་བཏང་ཅེས་སི་སྤེ་ར་ཞིག་མ་ནོག། ཚོད་ལྟ་ཞིག་མེད་པིན་ཟེར་ཅེས་པོའང་ང་ཏང་ཡར་རྒྱས་སི་ལམ་མི་ཀ་འགྲུལ་ཅེས་སི་མིག་གཞིའི་ཀ་དགག་བྱ་བཏང་ཅེས་སི་བསམ་པ་ཞིག་གྱུར་ཅེས་ཨིན་ནོག། འཇིག་རྟེན་ནི་ཡར་རྒྱས་ཅན་ཡུལ་གུན་དང་སྤེས་ཏེ་ང་ཏི་ཡུལ་ལི་ནང་གྲ་སྒྲིག་གུན་ཉུང་ངུན་ཡོད་དེ་ནོག། གཞན་ཡར་རྒྱས་ཅན་ནི་ཡུལ་གུན་ནི་ནང་ཡོད་ཁན་དང་ཙོགས་ང་ཏི་ཡུལ་ལི་ནང་མེད་དེ་ནོག། ཨིན་ཀྱང་འི་ཙོགས་བརྩོན་འགྲུས་མང་པོ་ཞིག་ཅོས་ཏེ་སྟིང་ནེའང་ཡང་ཕྱོགས་གཞན་ཞིག་ནེའང་ང་ཏི་མི་གྲངས་སང་མང་པོ་ཨིན་ནོག། ཡང་ང་ཏི་མི་ཚེ་བུད་སྟངས་སང་སོ་སོ་ཞིག་ཡོད་དེ་ནོག། འི་ཙམ་བརྩོན་འགྲུས་མང་པོ་ཅོས་ཏེའང་མི་མང་པོ་ཞིག་གི་སྲོག་སྐྱོབ་མ་ཐུབ། ཕྲུ་གུ་མང་པོ་ཞིག་སྟབས་ཡར་མེད་ཁན་གྱུར། ཁོང་གུན་ལ་རྩི་བ་ཅོ་ཁན་དང་ཁོང་གུན་ནི་རེ་འདོད་འགྲུབ་ཅུག་ཁན་གུན་མེད་ཁན་གྱུར། འི་ཙོགས་སི་སེམས་ཚེར་དང་དཀའ་ལས་གུན་ཏུས་རྒྱུན་ང་ཏང་ཉམ་པོ་ལུས་ཤེས་ཨིན་ནོག། ངའི་གཅེས་པའི་ཡུལ་མི་གུན། ཡུལ་ཞིག་གི་ཡར་རྒྱས་སི་ནང་འི་ཟུག་ཏུས་ཞིག་གང་ལེབ་བ་ནོག། ནམ་ཏེ་ཡུལ་ལི་ཁག་སོ་མ་ཞིག་དང་ཉམ་པོ་ཕིང་ང་ནོག། དེ་རིང་ཏེ་ཏུས་པོ་ལེབ་ཏེ་ཨིན་ནོག། ནམ་ཡུལ་ལི་ཁ་ཆད་སོ་མ་ཞིག་དང་ཉམ་པོ་གྱེན་ལ་བིང་ང་ནོག། རྒྱ་གར་རི་ཡར་རྒྱས་གོང་འཕེལ་ལི་ལམ་མི་ཀའང་དེ་རིང་ཏེ་ཏུས་པོ་ལེབ་ཏེ་ཨིན་ནོག། རང་དབང་ངི་ལོ་སྟོན་75་པ་བོ་ང་ཏང་ངི་མཛད་སྒོ་ཞིག་དང་ཉམ་པོ་ཐོན་ཅུག་ག་མ་གོས། ང་ཏང་ངི་བློ་ཐག་སོ་མ་ཅོད་དེ་ཡོད་ཁན་གུན་ལྡན་ཅོས་ཏེ་གྱེན་ལ་བིང་གོས་ཏེ་ཨིན་ནོག། འི་ཀ་ནེ་གོ་ཟུགས་ཏེ་ཡོང་ཅེས་ཅན་ནི་ལོ་25་ཚུགས་པ་ནམ་ང་ཏང་ངི་རང་དབང་ངི་ལོ་སྟོན་100་པ་རྩིན། ཏེ་ཟ་ནེ་རྒྱ་གར་སོ་མ་བཞེངས་ཅེས་སི་འི་བོ་ཨམ་རུད་ཀཱལ་ཨིན་ནོག། ཡང་འི་བོའི་ནང་ང་ང་ཏི་བློ་ཐག་བཅད་དེ་ཡོད་ཁན་ནི་ཤེས་རྒྱ་བོའི་ང་ཏང་རང་དབང་ངི་ལོ་སྟོན་100་པ་ཚུགས་པ་ཁྲིད་ཅེས་ཨིན་ནོག། ཨམ་རུད་ཀཱལ་ལི་མིག་གཞི་རྒྱ་གར་དང་རྒྱ་གར་རི་མི་གུན་ནི་ཕིའ་ཡར་རྒྱས་གོང་འཕེལ་ལི་ལམ་སོ་མའི་གོ་ཟུགས་ཨིན་ནོག། ཨམ་རུད་ཀཱལ་ལི་མིག་གཞི་འི་ཟུག་རྒྱ་གར་ཞིག་བཞེངས་ཅེས་པོ་ཨིན་ནོག། ཀ་རྒྱ་གར་རི་ནང་ང་ཞབས་ཏོག་གི་ཚད་སྒམ་ཡུལ་དང་གྲོང་ཁྱེར་གུན་ཅེས་མན་པ་འི་བོའི་མིག་གཞི་ཁྲོམ་མི་གུན་ནི་མི་ཚེ་ནང་ང་གཞུང་ངི་དོན་མེད་ལ་ཐེ་གཏོགས་མི་སལ། ཨམ་རུད་ཀཱལ་ལི་མིག་གཞི་འི་ཟུག་རྒྱ་གར་བཞེངས་ཅེས་པོ་ཨིན་ནོག། ཀ་བོའི་ནང་ང་འཇིག་རྟེན་ནི་ཏུས་སོ་མའི་ལྡན་ནི་བཟོ་ཐབས་ཚང་མ་ཡོང་ཨིན། ཡང་ང་ཏང་སུ་ཞིག་གི་སྟིང་ནེའང་མི་ལུས། འི་བོ་རྒྱ་གར་པ་བྱེ་བ་མང་པོའི་བློ་ཐག་བཅད་དེ་ཨིན་ནོག། ཨིན་ནའང་ བློ་ཐག་བཅད་ཅེས་པོ་ཏེ་ཚུགས་པ་སྒྲུབ་ཐུབ་ཅེས་མ་ནོག། ནམ་ཚུགས་པ་བློ་ཐག་བཅད་དེ་ཡོད་ཁན་དང་ཉམ་པོ་ཏེ་བོའི་ཀ་འབད་བརྩོན་མི་ཛད། ཏེ་ཕིའ་ང་ཏང་ངི་ཀ་ཟུག་བློ་ཐག་ཞིག་བཅད་དེ་ཡོད་ནང་ཏེ་བོའི་ཀ་སེམས་སྟོབས་དང་སྙིང་རུས་ཛད་དེ་འདྲ་འདྲ་སྒྲུབ་ཅུག་གོས་ཏེ་ཨིན་ནོག། ཨམ་རུད་ཀཱལ་ལོ་25འི་ཕིའ་ཨིན་ནོག། ཨིན་ནའང་ང་ཏང་ངི་རང་ངི་དམིགས་གཞི་གུན་སྒྲུབ་ཅུག་ཅེས་སི་ཕིའ་ཨི་ཙམ་ཏུས་མང་པོ་ཞིག་གང་སྲུང་གོ་ཤེས་མ་ནོག། ང་ཏང་གུན་ནི་དག་ས་ནེ་ཕར་ལ་གོ་ཟུག་ཅོ་གོས་ཏེ་ཨིན་ནོག། ང་ཏང་ངི་ལག་ག་ཀོད་ལ་ཏང་ཅེས་སི་ཏུས་ཉུང་ངུན་ཞིག་གང་མེད་དེ་ཨིན་ནོག། ཨི་བོ་འོས་པའི་ཏུས་ཨིན་ནོག། ང་ཏང་ངི་ཡུལ་ལའང་གྱུར་གོས་ཏེ་ཨིན་ནོག། ཡང་ང་ཏང་གུན་ཁྲོམ་མི་ཞིག་ཨིན་ཅེས་པའི་བཞག་སྟེ་རང་དང་རང་གྱུར་གོས་ཏེ་ཨིན་ནོག། ཏུས་དང་སྟུན་ཏེ་ང་ཏང་གུན་ནང་གྱུར་གོས་ཏེ་ཨིན་ནོག། सबका साथ, सबका विकास, सबका विश्वास। ཨིན་ན་སེམས་སྟོབས་དང་ཉམ་པོ་ང་ཏང་ཚང་མ་བིང་ཚར་ཏེ་ཨིན་ནོག། ཨིན་ཀྱང་དེ་རིང་ལཱལ་ཀི་ལེ་ཀ་ནེ་ཞུ་བ་ཕུལ་ལད། सबका साथ, सबका विकास, सबका विश्वास དང་ཏ་ནེ་ཕར་ལ་सबका प्रयास ང་ཏང་ངི་དམིགས་གཞི་ཚང་མ་སྒྲུབ་ཅུག་ཅེས་སི་ཕིའ་མ་ཁག་ཅན་ཨིན་ནོག། བུད་ཀ་ནེ་ལོ་7ནི་རིང་ལ་གོ་ཟུག་ཆ་ཀ་ནེ་འཆར་གཞི་མང་པོ་ཞིག་གི་ཕན་ཐོགས་ངལ་བ་ཅན་མང་པོ་ཞིག་ག་གྲོང་རེ་གོ་རེ་ཨ་ཐོབ་སྟེ་ཨིན་ནོག། ཨུ་ཇྭ་ལ་ནེ་ཏངས་ཏེ་ཨ་ཡུཤ་མཱན་བྷ་ར་ཏི་སྟོབས་གུན་དེ་རིང་ཡུལ་ལི་ཁྲོམ་མི་ཚང་མ་ལ་རྒྱུས་ཆ་ནོག། དེ་རིང་གཞུང་ངི་འཆར་གཞི་གུན་ཤུགས་ཅན་དང་ཉམ་པོ་འགྲུལ་ལིན་ཡོད་དེ་ནོག། ཡང་དམིགས་གཞི་བོར་ཏེ་ཡོད་ཁན་གུན་འདྲ་འདྲ་གྲུབ་ཨིན་ཅིག་ཨིན་ནོག། སྔོན་མ་དང་སྤེས་ཏེ་ང་ཏང་གུན་ཤུགས་ཅན་དང་ཉམ་པོ་གྱེན་ལ་བིང་སྟེ་ཨིན་ནོག། ཨིན་ཀྱང་སྤེ་ར་བོ་ཨི་ཀ་མ་ཚར་ར་ཨིན་ནོག། ད་ང་ཏང་སེ་ཅུ་རེ་ཤན་ཚུགས་པ་ལེབ་གོས་ཏེ་ཨིན་ནོག། སྒམ་ཡུལ་རྒྱ་ཐོག་ནེ་རྒྱའི་ནང་ང་རྒྱ་ལམ་ཡོང་གོས། རྒྱ་ཐོག་ནེ་རྒྱ་ནང་ཚང་གུན་ལ་བེངཀ་ཨ་ཀའུནཊ་ཡོང་གོས། རྒྱ་ཐོག་ནེ་རྒྱ་ཕན་ཐོགས་ལེན་ཁན་གུན་ལ་ཨ་ཡུཤ་མཱན་བྷ་ར་ཏི་ཀཱརཌ་དང་ཨུ་ཇྭ་ལ་ཡོ་ཇ་ན་ཏང་གོས། ཡང་གེས་ཀ་ནེག་ཤན་ཡོང་གོས། གཞུང་ངི་ཨིན་ཤུ་རེན་སི་སྐིམ་གུན་ཡོང་གོས། པེན་ཤན་སྐིམ་ཡོང་གོས། ཨ་ཝཱས་ཡོ་ཇ་ན་བརྒྱུད་དེ་འོས་པ་ཅན་ཚང་མ་ལ་ཕན་ཐོགས་གུན་ལེབ་གོས། དེ་རིང་ཚུགས་པ་ང་ཏང་ངི་ཡུལ་ལི་ནང་ང་རེ་ལི་ཧྲུལ་ཁན་གུན་ནི་སྐོར་ལ་བསམ་པ་མ་སལ་ལ་ཨིན་ནོག། པ་ཊྲི་དང་ཕུཊ་པཱཐ་གུན་ནི་ཀ་དུགས་ཏེ་ཅ་ལག་བཙོང་ཁན་ཁྲེ་ལ་ཧྲུལ་ཁན་གུན་ལ་སྭ་ནི་དྷི་ཡོ་ཇ་ན་བརྒྱུད་དེ་བེང་ཀིང་ངི་ཞབས་ཏོག་ཐོབ་ཨིན་ཅིག་ཨིན་ནོག། ཀ་ཟུག་གི་ང་ཏང་ངི་རྒྱ་ཐོག་ནེ་རྒྱ་གློག་ཤུགས་སི་ཞབས་ཏོག་ཀྲོང་ཀྲོང་ང་ལེབ་ཅུགས། རྒྱ་ཐོག་ནེ་རྒྱ་ནང་ཚང་གུན་ནི་ནང་ང་བདེ་སྤྱོད་རྩིག་ཅེས་སི་བརྩོན་འགྲུས་ཅོས་ཏེ་ཡོད། ཏེ་ན་ནང་བཞིན་ལ་ད་ང་ཏང་ངི་འཆར་གཞི་གུན་ནི་སེ་ཅུ་རེ་ཤན་ནི་དམིགས་གཞི་དང་ཉམ་པོ་གྱེན་ལ་བིང་གོས་ཏེ་ཨིན་ནོག། ཡང་ཨི་བོའི་ཕིའ་ང་ཏང་ངི་འཆར་གཞི་གྲུབ་ཅུག་ཅེས་སི་ཏུས་ཚད་ཏུས་རིང་མོ་ཞིག་མ་བོར་ར་ལོ་ཁ་ཅིག་གི་ནང་ང་ཨི་རྨི་ལམ་གུན་འདྲ་འདྲ་གྲུབ་ཅུག་གོས་ཏེ་ཨིན་ནོག། ཡུལ་ལི་ནང་ང་དེ་རིང་ཧར་གྷར་ཇལ་མི་ཤན་ནི་ལས་ཚིར་གུན་ཤུགས་ཅན་དང་ཉམ་པོ་འགྲུལ་ལིན་ཅིག་ཡོད་དེ་ཨིན་ནོག། ང་ཐད་པོ་རག་ཇལ་ཇི་ཝན་མི་ཤན་གོ་ཟུག་སོང་སྟེ་ལོ་2་སི་ནང་ང་ནང་ཚང་བྱེ་བ་4་དང་ཕེད་དེ་སང་མང་ང་གུན་ལ་ཆུ་ཐོབ་ཅེས་གོ་ཟུག་སོང་སྟེ་ཨིན་ནོག། བྱེ་བ་མང་པོའི་ཨ་མ་བུ་མོ་གུན་ནི་སྨོན་ལམ་གཞུང་ངི་ཕིའ་ལས་ཚེར་ཕྲང་པོ་ཞིག་ཨིན་ནོག། གཞུང་ངི་འཆར་གཞི་གུན་ནི་ཕན་ཐོགས་སུ་ཞིག་གང་མ་ཐོབ་པ་ལུས་ས་མ་ནོག། གཞུང་ངི་འཆར་གཞི་ཞིག་ངོ་སྤྲོད་ཅོ་ཅིག་དང་ཏེ་བོའི་ཕན་ཐོགས་ཁྲོམ་མི་ཚང་མ་སང་འུ་ཐུག་ཚུགས་པ་འཕྲོད་བཅུག་ཅེས་སི་ནང་ང་ཡ་ཕེས་ཞིག་གང་ཅོ་ཐུབ་པ་མ་ནོག། ཡང་འི་ནང་ང་ཕག་སུབ་ལེན་ཅེས་སི་སྐབས་སང་ཐོབ་པ་མ་ནོག། ངའི་གཅེས་པའི་ཡུལ་མི་གུན། ཡུལ་ལི་ངལ་བ་ཅན་མི་མང་གུན་ཚུགས་པ་སྟོབས་ཟས་འཕྲོད་བཅུག་ཅེས་པོའང་གཞུང་ངི་ལས་ཁག་གཙོ་ཞིག་ཨིན་ནོག། ངལ་བ་ཅན་བུ་མོ་དང་ཕྲུ་གུ་གུན་ནི་ནང་ང་མལ་ནིའུ་ཊྲི་ཤན་དང་སྟོབས་ཟས་ཚང་རིགས་འདྲ་འདྲ་ཐོབ་ཅེས་པའི་བཞག་སྟེ་ཁོང་གུན་ནི་གཟུགས་པོ་ལོངས་ཤེས་སི་ནང་ང་འགག་སྐྱིལ་ཆེན་མོ་ཞིག་གྱུར་ར་ནོག། འི་བོ་ལྟས་ཏེ་གཞུང་ངི་འཆར་གཞི་སྣ་ཚོགས་ཤིག་བརྒྱུད་དེ་ངལ་བ་ཅན་གུན་ལ་དག་སའི་སྤུས་ཀ་དགོས་ཏེ་སལ་ལིན་ཡོད་ཁན་བོ་ཕོར་ཊི་ཕའི་ཅོས་ཏེ་ངལ་བ་ཅན་གུན་ལ་སྟོབས་ཟས་ཅན་ནི་འབྲས་སི་སྤུས་ཀ་སལ་ཅེས་ཨིན་ནོག། ར་ཤན་ནི་ཚོང་ཁང་གུན་ནི་ཀ་ཐོབ་ཁན་ནི་འབྲས་ཨིན་འགྲོ། མིཌ་ཌེ་མིལ་ལི་ནང་ང་ཕྲུ་གུ་གུན་ལ་ཐོབ་ཁན་ནི་འབྲས་ཨིན་འགྲོ། 2024 ཚུགས་པ་འཆར་གཞི་ཚང་མ་བརྒྱུད་དེ་ཐོབ་ཁན་འབྲས་གུན་ཕོར་ཊི་ཕའི་ཅོ་ཅེས་ཨིན་ནོག། ངའི་གཅེས་པའི་ཡུལ་མི་གུན། དེ་རིང་ཡུལ་ལི་ནང་ང་ངལ་བ་ཅན་གུན་ཚུགས་པ་ཁམས་བདེ་ཞབས་ཏོག་མང་ང་རྒྱལ་ལ་ཐོབ་བཅུག་ཅེས་སི་ལས་འགུལ་ལའང་མང་ང་ཤུགས་ཤན་དང་མཉམ་པོ་ཧྲུལ་ལིན་ཡོད་དེ་ཨིན་ནོག། འི་བོའི་ཕིའ་མེ་ཌི་ཀལ་ལི་ཡོན་ཏན་ནི་ནང་ང་དགོས་འདོམ་ཁག་ཅན་ནི་འགྱུར་བ་ཆེན་མོ་མང་པོ་ཞིག་ཁྱོངས་ཏེ་ཨིན་ནོག། པྲི་ཝེན་ཊིབ་ཧེལཐ་ཀེར་རི་ཀའང་ཨིན་ན་ནང་བཞིན་ནང་རྟགས་བོར་ཏེ་ཨིན་ནོག། ཡང་མཉམ་པོ་མཉམ་པོ་ཡུལ་ལི་ནང་ང་མེ་ཌི་ཀལ་སིཊ་གུན་ནང་སྤར་ཏེ་ཡོད་དེ་ཨིན་ནོག། ཨ་ཡུཤ་མཱན་བྷ་རད་ཡོ་ཇ་ནའི་ནང་ལོགས་ཀ་ཡུལ་ལི་སྒམ་ཡུལ་གུན་ཚུགས་པ་སྤུས་དག་པའི་ཁམས་བདེ་ཞབས་ཏོག་གུན་ཐོབ་བཅུག་གིན་ཞིག་ཨིན་ནོག། ཇན་ཨོ་ཤ་དི་ཡོ་ཇ་ན་བརྒྱུད་དེ་ངལ་བ་ཅན་དང་མི་ཌལ་ཀླཱས་གུན་ལ་རིན་ཁེ་མེད་ཀ་སྨན་ནི་སྤུས་ཀ་གུན་ཐོབ་ཨིན་ཞིག་ཨིན་ནོག། དག་ས་ཚུགས་པ་ཧེལཐ་ཨེནཌ་ཝེལ་ནེས་སེན་ཊར་ 1075 མང་ང་བཙུགས་ཚར་ཏེ་ཨིན་ནོག། ད་རྫོང་ཁག་གི་ལྡན་ནི་ཀ་སྨན་ཁང་རྒྱལ་ལ་དང་དུས་སོ་མའི་བཟོ་ཐབས་ཡོད་ཁན་ལེབ་བི་ནེཊ་ཝརཀ་གི་ཀ་དམིགས་བསལ་ཅོས་ཏེ་ལས་གུན་འགྲུལ་ལིན་ཡོད་དེ་ཨིན་ནོག། མགྱོགས་པ་རང་ཡུལ་ལི་སྨན་ཁང་སྟོང་མང་པོ་ཞིག་གི་ནང་ང་ཨོག་སི་ཇན་པླཱནཊ་ཡང་ཡོང་ཅེས་ཨིན་ནོག། ངའི་གཅེས་པའི་ཡུལ་མི་གུན། བརྒྱ་ཕྲག་21པའི་ནང་ང་རྒྱ་གར་ཡར་རྒྱས་སི་ཚད་མཐོན་པོའི་ཀ་ཁྱེར་ཅེས་སི་ཕིའ་རྒྱ་གར་རི་ཁྱུད་གུན་ཚིར་ནང་བཞིན་དང་ཆ་ཚང་བཀོལ་ཅེས་པོ་དུས་སི་དགོས་འདོམ་ཨིན་ནོག། ཏེ་ཕིའ་ཀ་རིགས་ཁག་དང་ཡུལ་ཁག་གུན་རྒྱབ་པ་ཡོད། ཁོང་གུན་ནི་ཧེནཌ་ཧོལ་ཌིང་ཅོ་ཅེས་ཁག་ཅན་ཨིན་ནོག། དཱ་ལིད་དང་ཡར་རྒྱས་མ་ཆ་རྒྱབ་པ་ལུས་ཏེ་ཡོད་ཁན་གུན་དང་ངལ་བ་ཅན་གུན་ནི་ཕིའ་རི་ཛར་ཝེ་ཤན་ལོ་ཁེལ་ཐུབ་པ་ཅོ་ཨིན་ཞིག་དང་ཨིན་ནོག། ངེ་ཐུབ་ཞིག་རང་མེ་ཌི་ཀལ་ཨེ་ཌུ་ཀེ་ཤན་ནི་ཁག་གི་ཨོལ་ཨིན་ཌི་ཡ་ཀོ་ཊའི་ནང་ང་OBC གུན་ལ་རི་ཛར་ཝེ་ཤན་བོར་ཏེ་ཡོད་དེ་ཨིན་ནོག། ཨིན་ན་ཙོགས་ལ་ཡུལ་ལི་ཁག་ཀ་ཟུག་ཞིག་གང་རྒྱབ་པ་ལུས་མ་དགོས་ས་ཨིན་ནོག། ཡར་རྒྱས་པོ་ཆ་སྙོམས་ཡོང་དགོས་ཏེ་ཨིན་ནོག། འི་ཙོགས་སེ་ཡུལ་ཁག་གུན་ཡར་རྒྱས་སི་ལམ་མི་ཀ་གྱེན་ལ་ཁྱོང་ཅེས་སི་ཕི་ཡ་བུད་ཁན་ནི་ལོ་བདུན་ནི་རིང་ལ་ཀ་ཟུག་བརྩོན་འགྲུས་ཤིག་ཅོས་ཏེ་ཡོད། ཏེ་གུན་མང་ང་ཤུགས་ཆེ་ཅོ་ཅེས་ལ་ང་ཏང་མདུན་ལ་བིང་ངིན་ཅིག་ཨིན་ནོག། ང་ཏང་ངི་ཤར་ཕྱོགས་སི་རྒྱལ་ཁག་གུན་ནོརཐ་ཨིསྚ་ཇམ་མུ་ཀ་ཤི་མིར་དང་ལ་དྭགས་ཐེ་ཏེ་ཧི་མ་ལ་ཡའི་ཡུལ་ལྗོངས་གང་པོ་ཨིན་འགྲོ། ང་ཏང་ངི་ཀོསི་ཊལ་བེལཊ་གུན་ཨིན་འགྲོ། ཡ་ཨ་དི་ཝ་སི་ཨན་ཅལ་ཨིན་འགྲོ། འི་གུན་མ་འོངས་པའི་དུས་སི་ནང་ང་རྒྱ་གར་རི་ཕི་ཡ་ཡར་རྒྱས་སི་ཁག་ཆེན་མོ་ཞིག་གྱུར་ཅེས་ཨིན་ནོག། མགྱོགས་པ་རང་ནོརཐ་ཨིསྚ་ཏེ་རྒྱལ་ཁག་གུན་ནི་རྒྱལ་ས་གུན་རེལ་ལི་ཞབས་ཏོག་དང་མཐུད་ཅེས་སི་འཆར་གཞི་གྲུབ་ཅེས་ཡོད་དེ་ནོག། ཨེཀྚ་ཨིསྚ་པོ་ལི་སི་ནང་བཞིན་ནོརཐ་ཨིསྚ་བང་ལ་དེཤ་མཡན་མར་དང་སའུཐ་ཨིསྚ་ཨེ་ཤི་ཡ་གུན་དང་ཉམ་པོའང་མཐུད་དེན་ཞིག་ཨིན་ནོག། ནོརཐ་ཨིསྚ་ཏེ་ནང་ང་ཊུ་རི་ཛམ་ཨེཌ་ཝེན་ཅར་སི་པོརཊས་ཨོར་གེ་ནིག་ཕར་མིང་ཧར་བལ་མེ་ཌི་སིན་ཨོའིལ་པམ་གུན་ནི་ཁྱུད་མང་པོ་ཡོད་དེ་ནོག། ཡང་ང་ཏི་འི་ཁྱུད་གུན་ཆ་ཚང་མངོན་བཅུག་དགོས་ཏེ་ཨིན་ནོག། སུ་ཚང་མའི་ཁྱུད་གུན་ལ་སྐབས་འདྲ་འདྲ་བཏང་ཅེས་པོ་མང་གཙོ་གཞུང་ངི་ལྟ་བ་དངོས་པོ་བོ་ཨིན་ནོག། ཇམ་མུ་ཨིན་འགྲོ་ཡ་ཀ་ཤི་མིར་ཨིན་འགྲོ་ཡར་རྒྱས་ཆ་སྙོམས་པོ་ཡོད་ཁན་བོ་ད་མངོན་ནིན་ཞིག་ཨིན་ནོག། ཇམ་མུ་ཀ་ཤི་མིར་རི་ནང་ང་ཌི་ལི་མི་ཊེ་ཤན་ཀ་མི་ཤན་བཙུགས་ཚར་ཏེ་ཨིན་ནོག། ཡང་སྟིང་བཞིན་ཁྲིམས་བཟོ་ཚོགས་པའི་འདེམས་བསྐོ་གུན་ནི་ཕི་ཡ་གྲ་སྒྲིག་གུན་འགྲུལ་ལེན་ཡོད་དེ་ནོག། ལ་དྭགས་སང་ཡར་རྒྱས་སི་ལམ་མི་ཀ་སྐྱེད་ལ་ཡོང་ཨིན་ཡོད་དེ་ནོག། ཕྱོགས་གཅིག་ནེ་ལ་དྭགས་སི་ནང་ང་དུས་སོ་མའི་བཟོ་ཐབས་སི་ཐོག་ག་ཡར་རྒྱས་ལེབ་ཨིན་ཡོད་ཁན་གཟིགས་སེན་ཞིག་ཨིན་ནོག། ཡང་ཕྱོགས་གཞན་ཞིག་ནེ་སིན་དྷུ་སེན་ཊྲལ་ཡུ་ནི་ཝར་སི་ཊི་ལ་དྭགས་པོ་མཐོ་རིམ་ཡོན་ཏན་ནི་ལྟེ་གནས་ཤིག་གང་གྱུར་བཅུག་ཨིན་ཨིན་ནོག། བརྒྱ་ཕྲག་21པའི་འི་དུས་པའི་ནང་ང་རྒྱ་གར་བླུ་ཨི་ཀོ་ནོ་མི་ཐོག་གང་བརྩོན་འགྲུས་དྲག་པོ་ཅོ་ཨིན་ཡོད་དེ་ནོག། ང་ཏང་ངི་ཨེ་ཀྭ་ཀལ་ཅར་དང་ཉམ་པོ་སི་ཝི་ཌི་ཞིང་པ་དེ་ཐོག་གང་སྐབས་སོ་མ་ཞིག་བིང་ཨིན་ཡོད་ཁན་གུན་ནི་ཕན་ཐོགས་ལེན་དགོས་ཏེ་ཨིན་ནོག། ཌིཔ་ཨོ་ཤན་མི་ཤན་བརྒྱུད་དེ་རྒྱ་མཚོའི་ནང་ང་སྐབས་མང་པོ་ཡོད་ཁན་གུན་བཙལ་ཅེས་སི་ཡང་དགོས་འདོམ་ཡོད་དེ་ནོག། ཐར་མལ་ཨེ་ནར་ཇི་རྒྱ་མཚོའི་ཆུའི་ནང་ང་ཡོད་ཁན་བོའི་རྒྱ་གར་རི་ཡར་རྒྱས་སི་ནང་ང་ཤུགས་སོ་མ་ཞིག་བཏང་ཐུབ་ཅེས་ཨིན་ནོག། ཡུལ་ལི་ཡར་རྒྱས་མ་ཆ་རྒྱབ་པ་ལུས་ཁན་ནི་རྫོང་110ལྷག་ཙམ་གུན་ནི་ནང་ང་ཡོན་ཏན་ཁམས་བདེ་སྟོབས་ཟས་རྒྱ་ལམ་དང་ལས་སྣེ་སྐབས་དང་འབྲེལ་ཡོད་ཁན་འཆར་གཞི་གུན་ལ་བཤད་བཏང་ཨིན་ཞིག་ཨིན་ནོག། ངའི་གཅེས་པའི་ཡུལ་མི་གུན། རྒྱུ་ནོར་དཔལ་འབྱོར་རི་ཁག་གི་ནང་ང་པུན་ཇི་ཝཱད་དང་ས་མཱཇ་ཝཱད་དི་སྐོར་ལ་གྲོས་བསྡུར་ད་མང་པོ་ཆེན་ཞིག་ཨིན་ནོག། ཨིན་ཀྱང་རྒྱ་གར་རི་སེ་ཀར་ཝཱད་དི་ཐོག་གང་ཤུགས་རྒྱབ་ཨིན་ཞིག་ཨིན་ནོག། འི་བོ་ཡུལ་ལི་གྲཱས་རུཊ་ཨི་ཀོ་ནོ་མི་ཕི་ཡ་ཁག་ཅན་གྱུར་ཏེ་ཡོད་དེ་ཨིན་ནོག། དེ་རིང་ཡུལ་ལི་ཝོ་ཀལ་ཕོར་ལོ་ཀལ་དང་ཉམ་པོ་གྱེན་ལ་བིང་ཨིན་ཡོད། འི་ཌི་ཇི་ཊལ་པ་ལེཊ་ཕོམ་བོ་བུ་མོ་རང་རོགས་ཚོགས་པ་གུན་ལ་ཡུལ་ལི་ས་ཆ་ཐག་རིང་ངི་ཡུལ་ཁག་གུན་མ་ཚད་པའི་ཕྱི་རྒྱལ་ལི་ཡུལ་གུན་ནི་ནང་ང་མི་མང་གུན་དང་ཐུག་ཅེས་ཨིན་ནོག། ཡང་ཁོང་གུན་ནི་ཚོང་ལས་གུན་ལ་ཡར་རྒྱས་ལེབ་ཅེས་ཨིན་ནོག། ཀོ་རོ་ནའི་རིང་ལ་ཡུལ་ལི་ནང་ཊེག་ནོ་ལོ་ཇིའི་ཤུགས་དང་ང་ཏང་ངི་ཚན་རིག་པ་གུན་ནི་ཕྱག་ལས་གུན་ལ་གཟིགས་ཏེ་ཨིན་ནོག། ས་ཞིང་བད་གེ་དེ་ཁག་གི་ནང་ཚན་རིག་པ་གུན་ནི་ཁྱུད་དང་སྤ་སྤེ་གུན་ལ་བསྟུན་ཏེ་ཡར་རྒྱས་སླེབས་ཏེ་ཨིན་ནོག། ཡང་ཨི་བོའེ་བཞག་སྟེ་ཡུལ་ལི་ནང་ང་ཕུཌ་སེ་ཀུ་རི་ཊི་ཏང་ཅེས་དང་ཉམ་པོ་ཤིང་ཐོག་ཚོད་མ་དང་གྲོ་ནས་སི་ཐོན་སྐྱེད་སྤར་ཅེས་སི་ནང་ང་རོགས་ཆེན་མོ་ཞིག་སླེབ་ཅེས་ཨིན་ནོག། མི་གྲངས་འཕེལ་ཅེས་དང་ཉམ་པོ་ཞིང་བད་པ་གུན་ནི་ས་ཀྱད་ཆུང་ངུན་ཆེན་ཞིག་ཨིན་ནོག། ཡུལ་ལི་ནང་ང་སྔོན་ལ་ཁྲིམས་སྒྲུབ་སྟེ་ཡོད་ཁན་གུན་ནི་ནང་ང་ཨི་ཙོགས་སི་ཞིང་བད་པ་ཆུང་ངུན་གུན་ནི་ཕིའ་ནང་རྟགས་ཏང་གོ་ཤེས་ཡོད་ཁན་བོ་མ་ཏང་ང་ལུས་ཏེ་ཨིན་ནོག། ཨིན་ཀྱང་ད་ཡུལ་ལི་ནང་ང་ཨི་ཙོགས་སི་ཞིང་བད་པ་གུན་ནང་ངི་ནང་ང་བོར་ཏེ་ཐག་ཆད་གུན་ལེན་ནིན་ཞིག་ཨིན་ནོག། ཕ་སལ་བི་མ་ཡོ་ཇ་ནའི་ནང་ང་ཡར་རྒྱས་ཁྱོང་ཅེས་ཨིན་དོ། MSP ནང་ང་ཅོ་ཅེས་སི་ཐག་ཆད་ཨིན་དོ། ཀི་སཱན་ཀྲེ་ཌིཊ་ཀཱར་ཌ་བརྒྱུད་དེ་ཁོང་གུན་ལ་ཕར་ཉུང་ངུན་ནི་ཀ་དངུལ་མཛོད་ཁང་ནེ་བུ་ལོན་ཐོབ་ཅེས་སི་ཚིར་ཀ་ཨིན་དོ། སོ་ལར་པ་ཝར་དང་འབྲེལ་ཏེ་འཆར་གཞི་གུན་ཞིང་ཚུགས་པ་ལེབ་ཅུག་ཅེས་ཨིན་དོ། ཨི་ཙོགས་སི་བརྩོན་འགྲུས་ཚང་མ་བརྒྱུད་དེ་ཞིང་བད་པ་ཆུང་ངུན་གུན་ནི་ཤུགས་རྒྱས་ཅུག་ཅེས་སི་བརྩོན་འགྲུས་ཨིན་ནོག། ཞིང་བད་པ་ཆུང་ངུན་གུན་ནི་དགོས་འདོམས་དང་བསྟུན་ཏེ་PM ཀི་སཱན་སམ་མཱན་ནི་དྷི་ཧྲུལ་ལེན་ཡོད་དེ་ཨིན་ནོག། ད་ང་ཏང་ངི་ཕིའ་མན་ཏྲ་བོ། ཆོ་ཊ་ཀི་སཱན་བ་ནེ་དེཤ་ཀི་ཤཱན། ཨི་བོ་ང་ཏང་ངི་རྨི་ལམ་ཨིན་ནོག། ངའི་གཅེས་པའི་ཡུལ་མི་གུན། སྭ་མི་བི་ཝེ་ཀ་ནན་དའི་རྒྱ་གར་རི་མ་འོངས་པའི་དུས་ལ་ཞལ་ལྟ་སལ་དུས། ཀ་ཙམ་ཞིག་ཚུགས་པ་ཉན་ནང་བུད་ཚར་ཁན་ནི་དུས་ལ་ལྟ་དགོས། ཏེའི་སྟིང་ནེ་མདུན་ལ་གཟིགས་ཏེ་རྒྱ་གར་བོ་སྔོན་ནེ་སང་མང་ང་དྲག་པོ་ཁྱུད་ཅན་དང་སྟོབས་ཅན་གྱུར་ཅུག་གོས། རང་དབང་ངི་ལོ་སྟོན་75པའི་ནང་ང་ང་ཏང་ངི་ལས་འགན་བོ་ཡུལ་ལི་ཁྱུད་ཚད་མེད་ཡོད་ཁན་གུན་ནི་ཀ་ཡིད་ཆེས་ཅོས་ཏེ་མདུན་ལ་བིང་ཅེས་པོ་ཨིན་ནོག། ང་ཏང་གཅིག་སོང་སྟེ་ World Class Manufacturing, Cutting Edge Innovations དང་ New Age Technology གུན་ནི་ཕིའ་ལས་ཅོ་གོས་ཏེ་ཨིན་ནོག། དུས་སོ་མའི་འཇིག་རྟེན་ནི་ནང་ང་ཡར་རྒྱས་སི་ལྡན་བོ་དུས་སོ་མའི་བཟོའི་ཀ་རག་ལས་ཏེ་ཨིན་ནོག། ཨི་བོའེ་མི་ཌལ་ཀ་ལཱས་གུན་ནི་རེ་འདོད་གུན་ནང་གྲུབ་ཅུག་ག་ནོག། ལྡན་ནི་བཟོ་འུ་ཐུག་གུན་ནི་བཞག་སྟེ་ཡར་རྒྱས་སི་ལས་ཚིར་གུན་ནི་ཀ་ཁྱད་རྩོག་པོ་ལེབ་ཅུག་ག་ནོག། ངའི་གཅེས་པའི་ཡུལ་མི་གུན། ཨིན་ན་སྤེ་ར་གུན་ཧ་གོ་སྟེ་ཆུ་ས་དང་རླུང་ཚང་མའི་ནང་ང་ཡུལ་ལི་ལས་ཚིར་གུན་ཤུགས་ཅན་དང་ཉམ་པོ་ཧྲུལ་ཏེ་སྟན་ཏེ་ཨིན་ནོག། ང་ཏང་ངི་རང་དབང་ངི་ལོ་སྟོན་75པ་བོ་བདུན་ཞག་75ཚུགས་པ་རྩི་ཅེས་སི་ཐག་ཆད་ལེན་ཏེ་ཡོད་དེ་ཨིན་ནོག། མར་ཆི་ཟླའི་ཚེས་12ནེ་འགོ་ཟུགས་སོང་སྟེ་ཡོད་དེ་ཨིན་ནོག། ཡང་2023མའི་ཨོ་གསྟ་ཟླའི་ཚེས་15ཚུགས་པ་ཨི་བོ་ཧྲུལ་ཅེས་ཨིན་ནོག། ཏེ་ཕིའ་ཡུལ་ལི་ནང་ང་ཐག་ཆད་ཁག་ཅན་ཞིག་ལེན་ཏེ་ཨིན་ནོག། ཨ་ཟ་དི་ཀ་ཨམ་རུད་མ་ཧོ་ཙ་བའི་བདུན་ཞག་75འི་ནང་ང་ཝན་དེ་བྷ་རད་ཊྲེན་75། ཡུལ་ལི་ཁག་སོ་སོ་གཅིག་དང་གཅིག་མཉམ་པོ་ཐུད་ཅེས་ཨིན་ནོག། དེ་རིང་ཀ་ཤུགས་དང་མཉམ་པོ་ཡུལ་ལི་ནང་ང་གནམ་གྲུ་ཐང་སོ་མ་གསར་བཞེངས་ཅོ་ཨིན་ཡོད། ཨུ་ཌན་ཡོ་ཇ་ན་བརྒྱུད་དེ་ཡུལ་ལི་ས་ཆ་ཐག་རིང་གུན་གཅིག་དང་གཅིག་མཉམ་པོ་ཐུད་ཨིན་ཡོད། འི་བོའང་ཧ་ལས་ཤེས་ཨིན་ནོག། ངའི་གཅེས་པའི་ཡུལ་མི་གུན། རྒྱ་གར་ལ་དུས་སོ་མའི་བཟོ་ཐབས་དང་མཉམ་པོ་བཟོ་ཐབས་གསར་བཞེངས་ཨིན་ན་ཧོ་ལི་སི་ཊིག་དང་ཨིན་ཊི་གྲེ་ཊེཌ་ཨེ་པྲོ་ཆ་ཅོ་དགོས་ཤེས་ཁག་ཅན་ཡོད་དེ་ཨིན་ནོག། ཡང་ཡུལ་ལི་ནང་ང་ཡོང་ཅེས་ཅན་ནི་དུས་གུན་ནི་ནང་ང་པྲ་དྷན་མན་ཏྲི་ག་ཏི་ཤག་ཏི་ནེ་ཤ་ནལ་མཱས་ཊར་པི་ལན་ཞུས་ཏེ་འཆར་གཞི་ཆེན་མོ་ཞིག་འགོ་འཛུགས་ཅོ་ཅེས་ཨིན་ནོག། སྒོར་བྱེ་བ་100,000,000ལྷག་ཙམ་མི་འཆར་གཞི་བརྒྱུད་དེ་གཞོན་ནུ་འབུམ་མང་པོ་ཞིག་གི་ཕིའ་ལས་སྣེ་སྐབས་ཕིང་ཅེས་ཨིན་ནོག། ག་ཏི་ཤག་ཏི་བརྒྱུད་དེ་ཕིའུ་ཅར་ཨི་ཀོ་ནོ་མིག་ཛོན་བཞེངས་ཅེས་སི་སྐབས་སོ་མ་གུན་ལའང་ཡར་རྒྱས་ལེབ་ཅེས་ཨིན་ནོག། ངའི་གཅེས་པའི་ཡུལ་མི་གུན། མེ་ནུ་ཕེག་ཅ་རིང་ངི་ཁག་གི་ནང་ང་ང་ཏང་ངི་གློ་བལ་མར་ཀེཊ་པོ་མིག་གཞི་བོར་དགོས་ཏེ་ཨིན་ནོག། ང་ཏང་ངི་མེ་ནུ་ཕེག་ཅ་རརས་གུན་ནི་འི་སྤེ་ར་བོ་ནམ་ཞིག་གང་བརྗེད་མ་དགོས། ཉེ་ཞ་གུན་ནི་པྲོ་ཌག་ཕི་ལོག་ག་བཙོང་མཁན་བོ་ཉེ་ཞའི་ཀམ་པ་ནི་ཅོ་མཁན་ནི་ཅ་ལག་ཞིག་མ་ནོག། འི་བོ་དང་མཉམ་པོ་རྒྱ་གར་རི་ངོ་རྟགས་དང་ཁྲོམ་མི་མང་པོ་ཞིག་གི་ཡིད་ཆེས་འབྲེལ་ཏེ་ཡོད་དེ་ནོག། ཏེ་ཕིའ་ཉེ་ཞའི་ཅོ་མཁན་ནི་ཅ་ལག་རེ་རྒྱ་གར་རི་བྲེནཌ་ཨེམ་བེ་ས་ཌར་ཨིན་ནོག། ཡང་ཉོ་མཁན་གུན་ནི་འི་བོ་མེཌ་ཨིན་ཨིན་ཌི་ཡའི་ཅ་ལག་ཨིན་ནོག་ཟེར་ཅེས་ཨིན་ནོག། ཡང་འི་བོ་འཛམ་གླིང་ངི་ཚོང་སའི་ནང་ང་ཕིང་ཐུབ་ཅེས་སི་རྨི་ལམ་ཡོང་དགོས། ཀ་རྨི་ལམ་བོ་འགྲུབ་ཅུག་ཅེས་སི་ནང་ང་གཞུང་ངི་ཅི་ས་ཐོག་ནེ་ཉེ་ཞ་གུན་ལ་རོགས་མཛད་ཅེས་ཨིན་ནོག། ངའི་གཅེས་པའི་ཡུལ་མི་གུན། དེ་རིང་ཡུལ་ལི་ནང་ང་སྟར་ཨཔ་སོ་མ་མང་པོ་ཞིག་བིང་ཨིན་ཡོད་དེ་ཨིན་ནོག། ཡང་རྒྱ་གར་རི་ནང་ང་ཅོ་མཁན་ནི་པྲོ་ཌག་གུན་ལ་འཛམ་གླིང་སྤྱིའི་ལྡན་ནེ་ཚོང་སའི་ནང་ང་ཕིང་ཅེས་སི་ཁག་ཞིག་གང་ཡོད་དེ་ཨིན་ནོག། གཞུང་ངི་སྟར་ཨཔ་གུན་དང་མཉམ་པོ་ཁོང་གུན་ལ་རྒྱུ་ནོར་རི་ཐོག་ནེ་རོགས་རམ་ཏང་ཅེས་ཨིན་དོ། ཁྲལ་ཤལ་གོས་མེད་མཁན་ཅོ་ཅེས་ཨིན་དོ། ཁྲིམས་གུན་ལ་མོ་ཅོ་ཅེས་ཨིན་དོ། ཅི་ཚང་མ་ཅོ་ཨིན་ཞིག་ཨིན་ནོག། ང་ཏང་གློ་བལ་ཀོམ་པི་ཊི་ཤན་ནི་ནང་ང་གནས་ཐུབ་མཁན་ཞིག་དང་མདུན་ལ་བིང་ཅེས་སི་བརྩོན་འགྲུས་མཛད་དེ་གློ་བལ་མར་ཀེཊ་པོ་མིག་གཞི་བོར་དགོས་ཏེ་ཨིན་ནོག། ཨམ་རུད་ཀཱ་ལའི་འི་བརྒྱ་ཕྲག་པའི་ནང་ང་སར་ཝིས་ཌི་ལི་ཝ་རི་སྟིང་མཇུག་གི་ཁྲོམ་མི་ཚུགས་པ་སྐལ་ལས་མེད་པ་ཐོབ་ཅུག་ཅེས་པོ་ཨིན་ནོག། ཡུལ་ལི་སྤྱི་ཡོངས་སི་ཡར་རྒྱས་སི་ཕིའ་མི་མང་སི་མི་ཚེ་ནང་ང་དོན་མེད་ལ་གཞུང་དང་གཞུང་ངི་ཚིར་ཀ་གུན་ནི་ཐེ་གཏོགས་གུན་མེད་མཁན་ཅོ་དགོས་ཏེ་ཨིན་ནོག། ངའི་གཅེས་པའི་ཡུལ་མི་གུན། རང་ངི་ཡུལ་ལི་ཕིའ་ཅིག་ཅོ་ཅེས་སི་བསམ་པ་ཡོད་མཁན་ནི་གཞོན་ནུ་གུན་ཅི་ས་ཐོག་ནེ་ཁྱུད་ཅན་ཅོ་ཅེས་སི་ནང་ང་ཡོན་ཏན་ནི་ཁག་པོ་མ་ཆེན་མོ་ཞིག་ཡོད་དེ་ཨིན་ནོག། ང་ཏང་ངི་ཡོན་ཏན་ནི་ཚིར་ཀ་སོ་མེ་བཞག་སྟེ་ང་ཏིའི་ཕྲུ་གུ་གུན་རྩལ་ལི་ཐོག་ག་རྒྱབ་པ་ལུས་ཤེས་དང་ སྐ་དི་གི་ལྡན་ནི་ཀ་རྒྱབ་པ་མ་ལུས་ས་གྱེན་ལ་བིང་ཐུབ་ཅེས་ཨིན་ནོག། རང་ངི་ཕ་སྐད་དེ་ནང་ང་སློབ་སྦྱོང་མཛད་མཁན་གུན་གྱེན་ལ་ལེབ་ན་ཁོང་གུན་ནི་སེམས་ཤུགས་མང་ང་འཕེལ་ཅེས་ཨིན་ནོག། ཉལ་པ་ཅན་ནི་བུ་ཚ་དང་བུ་མོ་གུན་རང་སྐད་དེ་ནང་ང་སློབ་སྦྱོང་ལེན་ཏེ་པྲོ་ཕེ་ཤ་ནལ་གྱུར་ཏེ་ཁོང་གུན་དང་མཉམ་པོ་འོས་པ་ཆ་ཅེས་ཨིན་ནོག། ངའི་གཅེས་པའི་གྲོགས་མི་གུན། ཡུལ་ལི་ཡོན་ཏན་ནི་ཐབས་ཇུས་སོ་མའི་གཞན་ཡང་ཁྱད་ཆོས་ཤིག་ཨི་བའི་ནང་ང་རྩལ་ཡངས་པོ་ཨེགས་ཊྲ་ཀ་རི་ཀུ་ལར་རི་ཚབས་ལ་མེན་སྟྲིམ་སློབ་སྦྱོང་ངི་ཁག་ཞིག་བཅོས་ཏེ་ཡོད་དེ་ཨིན་ནོག། མི་ཚེའི་ནང་ང་རྩལ་ཡངས་སི་ཁག་པོ་ཁག་ཅན་ཞིག་དང་ཆེན་མོ་ཞིག་ཡོད་དེ་ཨིན་ནོག། དི་ལན་ཨོ་ལིམ་པིག་སི་ནང་ང་ཏང་ང་མཐོང་འགྱུར་བ་ཆེན་མོ་ཞིག་མཐོང་སྟེ་ཨིན་ནོག། ཡང་ཨི་འགྱུར་བ་བོ་ང་ཏང་ངི་ཡུལ་ལི་ཕི་ཡ་ཊར་ནིང་པོའིནཊ་ཞིག་ཨིན་ནོག། ཨི་བོ་ཐད་པའི་སྤེ་ར་ཞིག་ཨིན་ནོག། ཡོན་ཏན་ཨིན་འགྲོ་ཡ་རྩལ་ཡངས་ཨིན་འགྲོ། བོ་ཌི་རྒྱུགས་གུན་ནི་གྲུབ་འབྲས་ཨིན་འགྲོ་ཡ་ཨོ་ལིམ་པིག་སི་རྩེད་ཐང་ཨིན་འགྲོ། ང་ཏི་བུ་མོ་གུན་ནི་དེ་རིང་རང་རང་ངི་རྩལ་དྲག་པོ་གུན་སྟན་ཨིན་ཡོད་དེ་ནོག། ང་ཏང་གུན་ནི་ཀ་རི་ཡར་དང་ལས་སྣེ་ཁག་ཀ་ཟུག་ཞིག་གི་ནང་ང་ཨིན་ནའང་བུ་མོ་གུན་ནི་ཁག་བུ་ཚ་གུན་དང་འདྲ་འདྲ་ཡོང་དགོས་ཤེས་པོ་ཁག་ཅན་ཅོ་དགོས་ཏེ་ནོག། ངའི་གཅེས་པའི་གྲོགས་མི་གུན། རྒྱ་གར་དེ་རིང་ཨེ་ནར་ཇི་ཨིན་ཌི་པེན་ཌེནཊ་མེད་པ་ཨིན་ནོག། ཡང་དག་སའི་རིང་ལ་རྒྱ་གར་རི་ཨེ་ནར་ཇི་ཨིམ་པོརཊ་ཅོ་ཅེས་སི་ཕི་ཡ་ལོའི་ཀ་སྒོར་བྱེ་བ་འབུམ་12་སི་མང་ང་འགྲོ་སོང་ཅོ་ཨིན་ཅིག་ཨིན་ནོག། རྒྱ་གར་རི་ཡར་རྒྱས་སི་ཕི་ཡ་ཨཱཏྨ་ནིར་བྷར་བྷ་རཏ་གྱུར་ཅུག་ཅེས་སི་ཕི་ཡ་རྒྱ་གར་ཨེ་ནར་ཇི་ཨིན་ཌི་པེན་ཌེནཊ་གྱུར་དགོས་ཤེས་པོ་ཏུས་སི་དགོས་འདོམས་དང་ཁག་ཅན་ཨིན་ནོག། ཏེ་ཕི་ཡ་རྒྱ་གར་རི་དེ་རིང་ཨི་བོ་ཁ་ཆད་མཛད་དགོས་ཏེ་ཨིན་ནོག། ང་ཏང་རང་དབང་ངི་ལོ་སྟོན་100་ཚུགས་པ་རྒྱ་གར་ཨེ་ནར་ཇི་ཨིན་ཌི་པེན་ཌེནཊ་གྱུར་ཅུག་ཨིན། ཡང་ཨི་བོའི་ཕི་ཡ་ང་ཏང་ངི་རོཌ་མེབ་སལ་པོ་ཡོད་དེ་ཨིན་ནོག། གེས་བེསཌ་ཨི་ཀོ་ནོ་མི་ཨིན་འགྲོ། ཡུལ་གང་པོའི་ནང་ང་CNG, PNG ནེཊ་ཝརཀ་ཨིན་འགྲོ། བརྒྱ་ཐོག་ནེ་20འི་ཚད་དེ་ཀ་ཨི་ཐ་ནོལ་བླེན་ཌིང་ངི་ཊར་གེཊ་ཨིན་འགྲོ། རྒྱ་གར་དམིགས་གཞི་བརྟན་པོ་ཞིག་དང་མཉམ་པོ་མདུན་ལ་བིང་ཨིན་ཅིག་ཨིན་ནོག། རྒྱ་གར་རི་ཨི་ལེག་ཊྲིག་མོ་བི་ལི་ཊི་ཕྱོགས་ལའང་གོམ་པ་སྤོས་ཏེ་ཨིན་ནོག། ཡང་རེལ་ཝེ་ཨི་ལེག་ཊྲི་ཕི་ཀེ་ཤན་ནི་ཐོག་གང་ལས་འགྲུལ་ཨིན་ཡོད་དེ་ཨིན་ནོག། རྒྱ་གར་རི་རེལ་ཝེ་2030་ཚུགས་པ་ནེཊ་ཟི་རོ་ཀར་བོན་ཨེ་མི་ཊར་གྱུར་ཅེས་སི་དམིགས་གཞི་བོར་ཏེ་ཡོད་དེ་ཨིན་ནོག། ཡང་ཡུལ་ལི་མི་ཤན་སར་ཀུ་ལར་ཨི་ཀོ་ནོ་མི་ཕྱོགས་ལའང་ཤེད་སལ་ཨིན་ཡོད་དེ་ཨིན་ནོག། དེ་རིང་G20་ཡུལ་གུན་ནི་ནང་ང་རྒྱ་གར་རང་ངི་ཀླའི་མེཊ་གོལ་སི་གུན་འདྲ་འདྲ་ཅོ་ཅེས་སི་ནང་ང་ཤུགས་ཅན་དང་མཉམ་པོ་གྱེན་ལ་བིང་ཨིན་ཅིག་ཨིན་ནོག། རྒྱ་གར་རི་ཨིན་ན་བཅུ་ཕྲག་གི་མཇུག་ཚུགས་པ་རི་ནིའུ་ཨེ་བལ་ཨེ་ནར་ཇི་གི་ག་ཝོཊ་450འི་དམིགས་གཞི་བོར་ཏེ་ཡོད་དེ་ཨིན་ནོག། གྲིན་ཧའི་ཌྲོ་ཇན་ནི་དམིགས་གཞི་གྲུབ་ཅུག་ཅེས་སི་ཕི་ཡ་ངས་དེ་རིང་ནེ་ཤ་ནལ་ཧའི་ཌྲོ་ཇན་མི་ཤན་ན་ཁྱབ་བསྒྲགས་ཅོད། ཨམ་རུད་ཀཱལ་ལི་རིང་ལ་ང་ཏང་ངི་རྒྱ་གར་བོ་གྲིན་ཧའི་ཌྲོ་ཇན་པྲོ་ཌག་ཤན་དང་ཨེགས་པོར་ཊི་ཕི་ཡ་གློ་བལ་ཧབ་གྱུར་ཅུག་དགོས་ཏེ་ཨིན་ནོག། དེ་རིང་རྒྱ་གར་ཏེས་ཀ་ལས་གུན་ནེ་སེལ་ཐབས་ཕིང་ཅེས་སི་ནང་ངང་ཕྲངས་པོ་ལུས་ཏེ་ཨིན་ནོག། ཡང་ཀ་ལས་གུན་ནེ་སེལ་ཐབས་ཕིང་ཨིན་ཞིག་ཨིན་ནོག། ཀ་སེལ་ཐབས་གུན་ནེ་ཕིང་ཅེས་སི་ཕིའ་ལོ་བཅུ་ཕྲག་མང་པོ་ཞིག་དང་དུས་ཡུན་རིང་ཞིག་ནེ་ཕར་ལ་སྲུངས་ཏེ་ཡོད་པིན། ཨར་ཊི་ཀལ་ 370 ནང་ཟོབ་སྐྱོར་ཁྱོང་ཅེས་སི་ཐག་བཅད་ཨིན་འགྲོ། ཁྲལ་ལི་ཁོར་ནེ་ཕིང་ཅེས་སི་ཚིར་ཀ་ཨིན་འགྲོ། GST ཨིན་འགྲོ། དམག་མི་གུན་ནི་ཕིའ་ one rank one pension ནི་ཐག་བཅད་ཨིན་འགྲོ། རམ་ཇནམ་བྷུ་མི་དོན་རྩ་ཞི་བདེའི་ཐོག་ནེ་སེལ་ཅེས་ཨིན་འགྲོ། འི་ཚང་མ་ང་ཏང་ངི་བུད་ཁན་ནི་ལོ་ཁ་ཅིག་གི་ནང་ང་གྲུབ་ཁན་མཐོང་སྟེ་ཨིན་ནོག། ཏི་རི་པུ་རའི་ནང་ང་ལོ་མང་པོའི་སྟིང་ནེ་རུ་རི་ཡང་ཆ་དོན་ཨིན་འགྲོ། OBC ཀ་མི་ཤན་ལ་རྩ་ཁྲིམས་ནང་བཞིན་ཚད་བཏང་ཅེས་ཨིན་འགྲོ། ཡ་ཇམ་མུ་ཁ་ཆུལ་ལི་ནང་ང་རང་དབང་ངི་སྟིང་ནེ་གོ་མ་ཞིག་རང་ BDC འདེམས་བསྐོ་བཏང་ཁན་གུན་རྒྱ་གར་རི་ལོ་ཐག་བཅད་ཁན་ནང་བཞིན་གྲུབ་བཅུག་ཁན་བོ་གསལ་པོ་མངོན་བཅུག་སྟེ་ཨིན་ནོག། ངའི་གཅེས་པའི་ཡུལ་མི་གུན། Second World War རི་སྟིང་ནེ་འཛམ་གླིང་ངི་འབྲེལ་ལུགས་གུན་ནི་ནང་ང་འགྱུར་བ་ལེབ་ཨིན་ཡོད་དེ་ཨིན་ནོག། ཀོ་རོ་ནའི་རིང་ལ་འཛམ་གླིང་ངི་རྒྱ་གར་རི་བརྩོན་འགྲུས་གུན་ལ་གཟིགས་ཏེ་ཡང་བསྟོད་དེ་ཨིན་ནོག། རྒྱ་གར་རི་ཨ་ཏང་ཝཱད་དང་བི་སི་ཏར་ཝཱད་གཉིས་ཀའི་ཚོད་ལྟ་གུན་ནི་གདོང་ལེན་ཅོ་ཨིན་ནོག། ཡང་དུས་རྒྱུན་སེམས་སྟོབས་ཆེན་མོ་དང་མཉམ་པོ་ལ་ནང་བཏང་ཨིན་ནོག། སྲུང་སྐྱོབ་པའི་ཁག་གི་ནང་ང་ཡུལ་རང་བོས་ཅན་གྱུར་བཅུག་ཅེས་སི་ནང་ང་རྒྱ་གར་རི་ཀམ་པ་ནི་གུན་ལ་སྤོབས་པ་ཡར་སྐྱེད་ཅོ་ཅེས་དང་སྙིང་རུས་མཉམ་པོ་ཕྱག་ལས་མཛད་ཁན་བཟོ་གྲྭ་ཁང་ངི་ལས་མི་གུན་ལ་སྐབས་སོ་མ་ཐོབ་བཅུག་ཅེས་སི་ཕིའ་ཡུལ་ལི་སྤྱི་ས་ཐོག་ནེ་ལས་ཚེར་སྲུལ་ཅེས་ཨིན་ནོག། ངའི་གཅེས་པའི་ཡུལ་མི་གུན། དེ་རིང་ཡུལ་ལི་མཁས་པ་ཤྲི་ཨ་རུ་བིན་དོའི་གཏམ་ཞག་གང་ཨིན་ནོག། 2021 2022 སི་ནང་ང་ཁོང་ངི་གཏམ་ཞག་ 150 པ་ཁེལ་ཨིན་ཞིག་ཨིན་ནོག། ཁོང་རྒྱ་གར་རི་ཆོས་འཇུག་བཟང་པོ་གཟིགས་ཁན་ནི་མཁས་པ་ཞིག་ཨིན་པིན། ཡུལ་ལི་ Local for Vocal ལི་ལས་འགུལ་འགོ་འཛུགས་ཅོས་ཏེ་ཨིན་ནོག། ཡང་ང་ཏང་ངི་ལས་འགན་བོ་མང་ང་སང་མང་ང་ནས་སི་ནང་ང་ཐོན་སྐྱེད་ཆ་ཁན་ནི་ཅ་ལག་གུན་ཉོ་ཅེས་པོ་ཨིན་ནོག། སིང་གལ་ཡུས་པ་ལ་སི་ཊིག་བཀོལ་ཅེས་སི་ཀ་དགག་བྱ་བཏང་ཅེས་པོ་ང་ཏང་ངི་ལས་འགན་གཙོ་ཨིན་ནོག། གཙང་པོ་བཙོག་པོ་མི་ཅོ་ཅེས། རྒྱ་མཚོའི་ཐ་མ་གུན་ལགས་མོ་བོར་ཅེས་དང་། སྭཆ་བྷ་རད་མི་ཤན་བོ་ཕྲངས་པོ་གྱུར་བཅུག་ཅེས་ང་ཏང་ངི་ལས་འགན་གཙོ་ཨིན་ནོག། ངའི་གཅེས་པའི་ཡུལ་མི་གུན། ང་མ་འོངས་པ་ཤད་ཁན་ཞིག་མན། ང་ལས་རྒྱུ་འབྲས་ལ་རྩི་ཁན་ཞིག་ཨིན། ང་ཡིད་ཆེས་ངའི་ཡུལ་ལི་གཞོན་ནུ་གུན། ཡུལ་ལི་བུ་མོ་གུན། ཡུལ་ལི་ཞིང་པ་པ་གུན། ཡུལ་ལི་པྲོ་ཕེ་ཤ་ནལ་གུན། ཚང་མའི་ཀ་ངའི་ཡིད་ཆེས་ཡོད། ཁོང་གུན་ can do generation ཨིན་ནོག། ཁོང་གུན་ནི་དམིགས་གཞི་ཚང་མ་སྒྲུབ་ཐུབ་ཅེས་ཨིན་ནོག། ང་རེ་བ་རག་ནམ་ 2047 ནི་ནང་ང་རང་དབང་ངི་ལོ་སྟོན་ བརྒྱད་པ་རྩི་དུས། སུ་ཞིག་དེ་རིང་ངི་སང་ལོ་25འི་སྟིང་ནེ་སྲིད་བློན་ཨིན་ན། ཁོང་ངི་མདོག་གསུམ་ཕྱག་དར་སྤར་ར་ཅིག། ཁོང་རང་ངི་གསུང་བཤད་དེ་ནང་ང་དེ་རིང་ཡུལ་ལི་ལོ་ཐག་བཅད་དེན་ཡོད་ཁན་ཤེས་རྒྱ་གུན་ཡོང་ཅེས་ཨིན་ནོག། འི་བོ་ངའི་ཡིད་ཆེས་ཨིན། བརྒྱ་ཕྲག་21པའི་ནང་ང་རྒྱ་གར་རི་རྨི་ལམ་དང་རེ་འདོད་གུན་འགྲུབ་བཅུག་ཅེས་སི་ནང་ང་འགག་སྐྱིལ་ཀ་ཟུག་ཞིག་ཡང་འགག་ཐུབ་ཅེས་མ་ནོག། ང་ཏིའི་ཤུགས་པོ་ང་ཏིའི་གཅིག་སྒྲིལ་ཨིན་ནོག། ང་ཏིའི་མིག་གཞི་རཱཤྟྲ་པྲ་ཐམ་ས་དེབ་པྲ་ཐམ་ཨིན་ནོག། ཏེ་ཕིའ་ངས་ཡང་ལན་ཅིག་ལྡབ་བད། यही समय है, सही समय है, भारत का अनमोल समय है। यही समय है, सही समय है, भारत का अनमोल समय है। असंख्य भुजाओं की शक्ति है, असंख्य भुजाओं की शक्ति है। हर तरफ देश की भक्ति है। असंख्य भुजाओं की शक्ति है, हर तरफ देश की भक्ति है। तुम उठो, तिरंगा लहरा दो, तुम उठो, तिरंगा लहरा दो, भारत के भाग्य को फहरा दो, भारत के भाग्य को फहरा दो। यही समय है, सही समय है, भारत का अनमोल समय है। कुछ ऐसा नहीं, कुछ ऐसा नहीं जो कर न सको, कुछ ऐसा नहीं जो पा न सको। तुम उठ जाओ, तुम उठ जाओ, तुम जुट जाओ। सामर्थ्य को अपने पहचानो, सामर्थ्य को अपने पहचानो, कर्तव्य को अपने सब जानो, कर्तव्य को अपने सब जानो। यही समय है, सही समय है, भारत का अनमोल समय है। ནམ་ཡུལ་ལི་རང་དབང་ངི་ལོ་སྟོན་བརྒྱ་པ་རྩི་ཟ་ནེ་ཡུལ་མི་གུན་ནི་མིག་གཞི་དྲང་པོའི་ཐོག་ནེ་གྲུབ་ཨིན། ནམ་ཡུལ་ལི་རང་དབང་ངི་ལོ་སྟོན་བརྒྱ་པ་རྩི་ཟ་ནེ་ཏེ་ཟ་ནེ་ཡུལ་མི་གུན་ནི་མིག་གཞི་དྲང་པོའི་ཐོག་ནེ་གྲུབ་ཨིན། ང་ནང་ཉམ་པོ་ཕྱག་གུན་ལངས་ཏེ་མོལ་ལ་མཛད། जय हिंद, जय हिंद, जय हिंद। वंदे, वंदे, वंदे। भारत माता की, भारत माता की, भारत माता की। बहुत बहुत धन्यवाद।